ຂ້ອຍເລີ່ມຮູ້ຈັກແລ້ວລະຫວາ ວ່າເປັນຫຍັງຜູ້ຫຼັກຜູ້ໃຫຍ່ບ້ານເມືອງ ເປັນຫຍັງຈັ່ງບໍ່ຕວດສອບຄົນທຸກຜິດປົກກະຕິຄືຈັ່ງຂ້ອຍ. ມັນຕວດສອບບໍ່ໄຫວ ມັນຫຼາຍໂພດ. ແຕ່ວ່າກໍດີລະຫວາ ຢ່າມາຕວດສອບຂ້ອຍເຖາະ. ຄັນມາຕວດສອບຂ້ອຍຊິຮູ້ຈັກທັນທີເລີຍວ່າຂ້ອຍເປັນໜີ້ອ້ອມບ້ານ. ແມ້ແຕ່ມື້ວານນີ້ຂ້ອຍໄປເຊັນກ໋ວຍຕຽວເຂົາເຈົ້າ ຂ້ອຍກໍຍັງບໍ່ທັນລະຈ່າຍຢູ່. ເຂົາເຈົ້າໂພສເຟສດ່າຂ້ອຍຄືຈັ່ງໝານີ້ຕົວະ. ແຕ່ວ່າຂ້ອຍກໍບໍ່ຄຽດດອກຫວາ ເພາະວ່າມື້ນີ້ຂ້ອຍກໍຊິໄປເຊັນເຂົາຢູ່ຄືເກົ່າຫັ້ນລະ. ໂອ້ຍ ຈັກຊິວ່າຈັ່ງໃດ. ຢ່າສາມາດຕວດສອບຂ້ອຍເຖາະ. ຢ່າສາມາດເດີ. ດີແລ້ວລະ ໄປຕວດສອບຄົນລວຍລະ ຖືກຕ້ອງແລ້ວລະ. ຄັນມາຕວດສອບຄົນທຸກຜິດປົກກະຕິຄືຈັ່ງຂ້ອຍນີ້ ໝູ່ເຈົ້າຊິຮູ້ທັນທີເລີຍວ່າຂ້ອຍເປັນໜີ້ອ້ອມບ້ານ. ດຽວຄວາມລັບຂ້ອຍຊິເປີດເຜີຍ. ຂ້ອຍແຮ່ງມັກທຳໂຕຫຼູຫຼາຢູ່ ແຕ່ວ່າຄວາມເປັນຈິງວ່າຊັ້ນ ເປັນໜີ້ເຂົາເຈົ້າອຸ້ມທີບຢູ່. ໂອ້ຍ ເວົ້າມາແລ້ວອາລົມເສຍ ບໍ່ຢາກພາກ. ແມ່ນບໍ່ຊັ້ນ ເນາະ? ດຽວໆ ວອນໄປເຖິງເຈົ້າໜີ້ເດີ. ຢ່າຟ້າວໂພສເຟສດ່າ ຢ່າຟ້າວໂພສເຟສທວງ. ກຳລັງຫາຢູ່ ແຕ່ວ່າຊິມື້ໃດເທົ່ານັ້ນລະ. ທຳໃຈດີໆ ທຳໃຈແຂງໆໄວ້ ໃຊ້ແທ້ແນ່ນອນ. ແຕ່ວ່າມື້ໃດອັນນີ້ບໍ່ຮູ້ຈັກ ບອກລ່ວງໜ້າໄປກ່ອນ ແມ່ນບໍ່ຄັນ ນະ? ລອບສອງຊະກ່ອນ ກູຄັນແຂ້ວວ່າ.